དེ་ནས་འདི་ཀ་ངས་ཞུ་ཅེས་པོ་དེ་རིང་དེའོ་ཡིན། རྒྱ་གར་ལ་དང་པོ་རྒྱ་གར་འཕགས་པའི་ཡུལ་མཇལ་ལ་ཆ་མཁན་གུན་ན་མཇལ་ལ་ཆ་མཁན་གུན་ན་རྒྱུས་མེད་པ་ང་ཏང་མ་དཀགས་པོ་ཆ་རུག་པ་ལེ། རྒྱུ་ནོར་ཚང་མ་འཕྲོ་བརླག་བཏང་སྟེ་གུ་རུ་བི་ན་སོང་ཨི་ན་ཟུ་སོང་རྒྱ་གར་ནས་ཤེས་མ་ཤེས་ཟ་མའི་པག་བུ་ཆག་པོ་རིག་འདུག་ཟེར་ཏེ་ལོག་ཏུ་ཡོང་འདུག། དེ་ཕི་ཡ་སངས་རྒྱས་ག་རུ་ག་རུ་བལྟམས་ག་རུ་ཕེབས་ག་རུ་ཅི་སོང་ཞུ་བན་པའི་ཧོལ་ལ་མ་འུ་ཐུག་པོ་ཅང་མི་ཤེས་མཁན་གུན་ནི་ཕི་ཡ་རྒྱ་གར་མིང་པོ་ཞུན་དེ་མན་ན་ར་ང་ཙོགས་ཤིག་ག་ནི་ཤད་ཉན་ནན། དེ་ནི་རྒྱ་མཚོའི་ནང་ནས་ཆུའི་ཐིགས་པ་ཙོགས་ཤིག་ད་ཞུས་སང་དེའང་མན་འགྲོ། ཡིན་ནའང་ད་མ་འུ་ཐུག་པོ་ཅང་རྒྱུས་མེད་མཁན་གུན་ཆ་ན་དེ་ག་ག་རྒྱ་གར་ཆ་དགོས་ཤེས་ཅན་ཡིན། དེ་ཕི་ཡ་དེ་རྒྱ་གར་ངས་ཞུས་མཁན་པ་ག་ནི་མེད། དེ་ད་གུ་རུ་བི་ན་ཆ་ནང་ཁྱེར་ཟེར་གུ་རུ་པའང་ཁྱེར་དགོས། དེ་ཕི་ཡ་མ་ནི་ཆུ་རྒྱ་མཚོའི་ནང་ནས་རྒྱ་མཚོ་ཙམ་ཞིག་ཆེན་མོ་དང་དེ་ནང་ནས་ཆུའི་ཐིགས་པ་ཙོགས་ཤིག་ད་ཡིན་འགྲོ། དེ་མ་ནི་ང་ཙོགས་ཤིག་ག་ནི་ཤད་ཉན་ནི། དེ་ཕི་ཡ་དང་པོ་དགའ་ལྡན་ལྷ་ཡི་ཡུལ་ལ་བྱོན། རྒྱལ་པོ་ཁབ་ཏུ་ཡུམ་གྱི་ལྷུམས་སུ་ཞུགས་ཟེར་གྱི། སངས་རྒྱས་བཅོམ་ལྡན་འདས་གོ་མ་ལྷ་ཡུལ་ལ་བཞུགས་ཏེ་ཡོད་ཀྱག་ནོག་པ། དེ་ནས་ལྷ་ཡུལ་ལ་ཕྱོགས་བཅུ་དུས་གསུམ་སངས་རྒྱས་ཀྱི་བཀའ་བགྲོ་མཛད་དེ་འཛམ་བུ་གླིང་གདུལ་དཀའ་བ་གཟིགས་ཏེ་སངས་རྒྱས་འཛམ་བུ་གླིང་ཕེབས་ཀ་ནོག། དེ་ག་བྱམས་པ་མགོན་པོ་ལྷ་ཙ་བ་བོར་ཏེ་ལྷ་ཡུལ་ལ། དེ་གོ་མ་ལྷ་ཡུལ་ནས་མི་ཡུལ་ལ་ཕེབས་པ་ན་ཉམ་པོ་ད་ཡུལ་ཨ་མ་ཞིག་བསྟེན་དགོས་པ་ཡུམ་ཞིག། དེ་ཕི་ཡ། རྒྱལ་པོ་ཁབ་ཟེར་ན་རྒྱལ་པོའི་འཁོར་བ་སེར་སྐྱའི་གྲོང་ཁྱེར་ལ་རྒྱལ་པོ་ཁབ་ཏུ་ཡུམ་གྱི་ལྷུམས་སུ་ཞུགས་ཟེར་གྱི། ཨ་མའི་ཁོག་པའི་ནང་བཞུགས་ཀ་ནོག། ད་དེ་རུ་ཨ་མ་དེ་ནས་བཞི་པའི་15འི་ཞག་ག་གླང་པོ་ཆེ་ཐལ་དཀར་མཆེ་དྲུག་ཅན་ཅིག། ཐལ་བའི་སང་ཙེ་ཀ་ར་དོག་ཅིག་མཆེ་དྲུག་ཅན་ཅིག་སྲིན་མ་གཡས་པའི་ཡ་ལ་བཞུགས་པ་མཐོང་པ་སངས་རྒྱས་དེ་ན་བ་ཁོག་པ་ན་ཆ་ཀ་ནོག། དེ་ཡིན་ནི་དེ་ན་ང་ཏང་ལྷུམས་ཞུགས་དུས་ཅི་ནང་བཞུགས་ནོག། བཞི་པའི་15འི་ཞག་ག་ལྷུམས་ཞུགས་དུས་ཅི་ནང་སེ་ནོག་པ། དེ་ནས་དེའི་རྒྱ་ལ་ཆ་དགོས་ཤེས་མ་ཁག་ཅན་རག་ལེ། དེ་རྒྱ་གར་མིང་པོ་ཕི་ཡ་ངས་ཞུས་ཟིན་མཛད་ཅི་དགོས་ནི། དེ་ནས་དེ་སྟིང་ན་ལུམ་བི་ནའི་ཚལ་ཐུབ་པ་དང་བཅོམ་ལྡན་ལྷ་ཡི་ལྷ་ལ་ཕྱག་འཚལ་ལོ། དེ་ལུམ་བི་ནའི་ཚལ་དུ་སངས་རྒྱས་བཅོམ་ལྡན་འདས་བལྟམས་ཀ་ནོག་པ། དེ་ཡུམ་སྒྱུ་འཕྲུལ་མ་ཤིང་བ་ལ་ཤ་ཕྱག་འཐམས་ཏེ་སྲིན་མ་གཡས་པའི་བར་ནས་བལྟམས་ཀ་ནོག། དེ་ནས་ཚངས་པ་དང་བརྒྱ་བྱིན་ནི་ཀ་ཤི་ཀ་ནམ་ཟེ་ཀ་བཟུང་ཀ་ནོག། དེ་ནས་ཁོང་ནི་གསུང་བྱོན་ཀ་ནོག། མཆོག་ཏུ་གྱུར་བ་ཡིན་གསུངས་ཏེ། བཅོམ་ལྡན་ལྷ་ཡི་ལྷ་ལ་ཕྱག་འཚལ་ལོ་ཞུ་ཅེས་སི་དོན་དག་པོ། སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་བཞུགས་ཙ་ནི་ལྷ་ཚང་མའི་སང་བླ་མ་བོ་ཆེན་མོ་ཡིན་ཀྱང་འདྲ་སྟེ་བཅོམ་ལྡན་ལྷ་ཡི་ལྷ་ལ་ཕྱག་འཚལ་ལོ་ཞུ་ན། དེའི་སྟིང་ན་དེའི་རྒྱ་ལ་ཆ་དགོས་ཤེས་ཁག་ཅན་རག། ད་གཉིས་པའི་ཀ་ཡིན་ནོག། དེ་གཉིས་ཀྱི་རྒྱ་ལ་ཆ་ཅེས་ནོག། ཉེ་རྒྱལ་ཁང་ཚང་མ་ཁྱེར་ཁན་ཡང་ཁྱེར་ཅེས་ཡིན་ནོག། དེ་ནས་གསུམ་པའོ། གཞལ་ཡས་ཁང་དུ་མ་མ་བརྒྱ་བྱིན་གྱིས། ཤཱཀྱའི་དྲུང་དུ་གཞོན་ནུ་རོལ་རྩེད་མཛད། གསེར་རྩེ་ན་དུ་ས་འཚོ་ཁབ་ཏུ་འཁྲུངས། སྲིད་གསུམ་མཚུངས་མེད་སྐུ་ལ་ཕྱག་འཚལ་ལོ། ད་ད་རིས་ཀ་པི་ལ་ཝ་སྟུ་ལོག་སྟེ་ཡོང་ཅེས་ཡིན་ནོག། ད་ཀ་པི་ལ་ཝ་སྟུ་ད་རྒྱལ་པོ་སི་ཡུལ་ང་ཏང་གླེ་མཁར་ཙོགས་པོ་སོང་པ་གླེ་ཚང་མ་རྒྱལ་པོའི་ཡུལ་ཡིན་ནོག་པ། དེ་ན་ཙོགས་ཀ་པི་ལ་ཝ་སྟུ་རང་ལུམ་བི་ན་ཀི་ལོ་མི་ཊར་27ཅིག་གི་ནང་ཀོ་ཌིས་ཊེན་སི་ལ་ཐག་རིང་ཡོད་དེ་ནོག། དེ་ནས་ཨ་མ་ཡུམ་སྒྱུ་མ་ལྷ་མཛེས་མྱ་ངན་ལས་འདས་ཀ་ནས་ཚུལ་བསྟན་ཏེ་ལྷ་ཡུལ་ལ་བལྟམས་ཀ་ནོག། དེའི་སྟིང་ན་རྒྱལ་པོ་སི་དེ་ནས་ཞབས་ཕྱི་ཁྱོངས་ཀ་ནོག། མ་མ་804མཆོད་ཟེར་གྱི། ཨ་མ་32ཁྱོངས་ཀ་ནོག། 804 ཟེར་ནས 82 16 83 24 32 ཟེར་དེ་ན། དེ་འོ་དེ་ནས་ན་བཟའ་ཕུལ་ཁན་འདོན་ཐང་ཕུལ་ཁན་སེམས་ཡང་བཏང་ཁན་ཤི་ལུ་བཀྲུ་ཁན་ད་ཅི་ནང་དེ་མ་ནས་སངས་རྒྱས་ཁོང་ཁྱོངས་ཟེར་ན་མ་སེམས་ཡང་དང་ཉམ་པོ་ཁོ་རྒྱལ་པོ་ཆེན་མོ་སོང་པ་སང་ན་ཆེན་མོ་ཆ་བཅུག་ག་ནོག་སངས་རྒྱས་ཟེར། དེ་སངས་རྒྱས་ཆེན་མོ་ཆ་ཅིག་ནང་། དེའི་སྟིང་ན། དེ་ནས་རྒྱལ་པོའི་ཁབ་ཏུ་མ་མ་ཤཱཀྱའི་དྲུང་དུ་གཞོན་ནུ་རོལ་རྩེད་མཛད་ཟེར་ཡ། དེ་ནས་ད་ཅི་འགྲན་བསྡུར་ཚང་མའི་ནང་ཨང་དང་པོ་ཡོང་ཀྱང་སངས་རྒྱས་བྱང་ཆུབ་སེམས་དཔའ་ཡིན་ཅེས་པའི་བཞག་སྟེ། དེ་ནས་གཞལ་ཡས་ཁང་དུ་ཤཱཀྱའི་དྲུང་དུ་གཞོན་ནུ་གསེར་རྩེ་ན་དུ་ས་འཚོ་ཁབ་ཏུ་འཁྲུངས་ཅན་ད། ཡོན་ཏན་ཆེ། རིགས་སྣ་ཆེ་བ་ལྔ་ཆུང་བ་ལྔ་མཐར་སྐྱེལ་ཚར་ཞིག་དང་། དེ་ནས་གསེར་རྩེ་ན་ཟེར་ན་གསེར་རྩེ་བོ་ཀ་པི་ལ་ཝ་སྟུ་ང་ཏང་སེར་སྐྱའི་གྲོང་ཁྱེར་ཟེར་པ་ན་མ་ནི་རྒྱ་གར་བ། དེ་ནས་དེ་རུ་སེར་སྐྱའི་ན་ཚོ་ས་འཚོ་ཁབ་ཏུ་འཁྲུངས་མནའ་མ་ཁྱོངས་མཛད་ཀ་ནོག། ད་བཙུན་མོ་གྲགས་འཛིན་མ་ཞུས་ཀ་འདོ་མནའ་མ་ཁྱོངས་ཀ་ནོག། དེ་ནས་སྲས་སྒྲ་གཅན་འཛིན་ཟེར་བལྟམས་ཀ་ནོག། རྒྱ་གར་པའི་ར་ཧུལ་ཟེར་ཅན་ད་སྲས་སྒྲ་གཅན་འཛིན་ལ། དེའི་སྟིང་ན་རྒྱལ་ཁྲི་བཟུང་སྟེ་དེ་ནས་པད་དགུང་ལོ་29ཚུགས་པ་བཞུགས་ཀ་ནོག། ད་སེར་སྐྱའི་གྲོང་ཁྱེར་ཀ་པི་ལ་ཝ་སྟུ་རུ། དེ་དགུང་ལོ་29བ་ཕེབས་ཏེ་དེ་ནས་ཞག་ཞིག་མ་ནས་སེམས་ཡང་ཕེབས་ཀ་ནོག་པ། ད་རྒྱལ་པོའི་མཁར་མ་དྲག་པོ་ཡོད་ཀ་ནོག་ཡོང་དགོས་པ། དེ་ནས་སེང་མཁར་དགུ་ཐོག་དེ་སང་དྲག་སང་ཡོད་གྲུབ་པ། ད་དེ་ཤར་རི་སྒོ་ལྷོ་སི་སྒོ་ནུབ་བི་སྒོ་བྱང་སྒོ་ཟེར་སྒོ་བཞི་ཡོད་དེ་ན། གྲོང་ཁྱེར་སྒོ་བཞི་སྐྱོ་བའི་ཚུལ་ལྟར་ན་སྒོ་བཞི་སྒོ་ལྟ་ཅིག་ན་སངས་རྒྱས་སེམས་ཅི་ཕེ་སྐྱོ་ནོག་ཟེར་ན། ད་དེ་ནས་ཟུར་མོ་ཡོང་ཁན་ན་ཁན་ཤི་ཁན་རོ་ཁྱེར་ཁན་བག་མ་ཁྱོང་ཁན་ཚང་མ་ཁྱེར་པ་འཇིག་རྟེན་ལ་འཁོར་བ་སྙིང་པོ་མི་རུག་དེ་བསམ་སྟེ་སེམས་པ་སྐྱོ་རེ། མནའ་མ་ཕྲུ་གུ་མཁར་ཅི་ཚང་མ་རྒྱལ་ཁྲི་ཚང་མ་སྤངས་ཏེ། དེ་ནས་ཕྱི་པ་ཕྱི་སྟེ་ཞབས་ཕྱི་ཅིག་ཅིག་ཁྲིད་དེ་ནས་མཆོད་རྟེན་རྣམ་དག་དྲུང་དུ་དབུ་སྐྲ་བསིལ། ནེ་ར་ཛ་ནའི་འགྲམ་དུ་དཀའ་ཐུབ་དྲི་མེད་སྐྱོན་དང་བྲལ་ལ་ཕྱག་འཚལ་ལོ་ཞུས་ཟེར་ན། དེ་ནས་མཆོད་རྟེན་རྣམ་དག་དྲུང་ཕེབས་ཀ་ནོག། མཆོད་རྟེན་རྣམ་དག་དྲུང་ད་དོན་དག་པོ་མཆོད་རྟེན་རྣམ་དག་དྲུང་མཇལ་ཅེས་མ་ཁག་ཅན་འདྲ། ད་དེ་སྟིང་ན་ཁྱེར་ཀ་ནང་ཁྱེར་ཤེས་ནང་ཉེ་ཞེ་དེ་གུ་རུ་པ་ནང་མཆོད་རྟེན་རྣམ་དག་དྲུང་དག་སེ་ཚིར་ཀ་ནང་བཞིན། མཆོད་རྟེན་རྣམ་དག་དྲུང་དུ་དབུ་སྐྲ་བསིལ་ཟེར་ཤེས་དོན་དག་པོ་མཆོད་རྟེན་རྣམ་དག་དྲུང་ཕེབས་ཏེ་ན་རང་ན་རང་སྲ་དྲག་སྟེ། དེ་ནས་ རབ་ཏུ་བྱུང་ཀྱང་གྲྭ་པ་ཅོས་ཀ་ན། དེ་དེའི་སྟེང་ནས་ཐུགས་ལ་དགོངས་ཀ་ན་ད་ནེ་རེ་ཛ་ནེ་འགྲམ་མ་དཀའ་ཐུབ་མཛད་ཅེས་པོ་དེ་བ་ཐུགས་ལ་དགོངས་ཟེར་ན་ནེ་རེ་ཛ་ནེ་འགྲམ་དུ་དཀའ་ཐུབ་མཛད་དྲི་མའི་སྐྱོན་དང་བྲལ་ལ་ཕྱག་འཚལ་ལོ་ཟེར། དེ་ནས་ནེ་རེ་ཛ་ན་དེ་ཡང་བི་ཧར་རི་དེ་ནས་ན་དག་ས་མཆོད་རྟེན་རྣམ་དག་གྲོང་པོ་བི་ཧར་རི་ལུ་རི་ཡ་ནན་ད་ཟེར་ན་ཡོང་ཆེན། དེ་ནས་ཨ་བང་བི་ཧར་རི་ན་ནོག་ད་དེ་ནེ་རེ་ཛ་ན་ཟེར་ཡང་དུ་ག་ཡ་ཌིས་ཊིག་ཡིན་ན་ཡིན་ནོག་དེ་ནི་རྡོ་རྗེ་གདན་དང་ཉེ་མོ་ནོག་དེ་ན་དཔེ་ཐང་ཙ་ན་སང་སྤོ་བ་ཞུ་ཡ་ནོག་ནེ་རེ་ཛ་ནེ་འགྲམ་དུ་དཀའ་ཐུབ་མཛད་ཀྱང་ལོ་6་དཀའ་བ་སྤྱད་དེ་ན་དེ་ནི་ལོ་3་པོ་དགྲ་རེ་རེ་རང་ཆུ་ཐིགས་པ་རེ་རེ་ནམ་མཁའ་ན་ལོ་3་པོ་ཅང་མ་ན་མ། དེའི་སྟེང་ན་དེ་ནས་ཞིང་པའི་བུ་མོ་ཅི་ཟེར་ཞིན་ད། ནེ་རེ་ཛ་ནེ་དང་དྲི་མའི་སྐྱོན་ན་དྲི་བ་སིང་བཏགས་ཏེ་དེ་ནི་ཞིང་པའི་བུ་མོ་ལེགས་སྐྱེས་མས་བྲམ་ཟེའི་བུ་མོ་ལེགས་སྐྱེས་མས་བ་ཞོ་སྟོང་གི་འོ་མ་ཕུལ་ས། ཞིང་པ་བཀྲ་ཤིས་ས་ཀུ་ཤ་ཕུལ་ས། ད་དེ་འཁོར་ལ་མང་པོ་མཇལ་ཆེ་དེ་ན་དེ་ཁྱེར་དགོས་ཤེས་ཡིན་ནོ། ད་དེ་སུའི་མཇལ་ལ་ཆ་ནང་མཇལ་ལ་ཁྱེར་ཧ་ན། དེ་ནི་དེའི་སྟེང་ན་དེ་ནི་རྒྱལ་པོ་ཁབ་ཏུ་གླང་ཆེན་སྨྱོན་པ་བཏུལ། ཡངས་པ་ཅན་དུ་སྤྲིན་སྦྲང་རྩི་ཕུལ་ཏེ་ད་རྒྱལ་པོ་ཁབ་ཡང་རྒྱལ་པོ་ཁབ་ཅིག་ཡིན་ནོ། ད་ཡིའུ་རྒྱ་གར་རི་དེ་རཱཇ་གིར་ཟེར་ནོ། རྒྱ་གར་རི་ང་དང་རྒྱལ་པོ་ཁབ་ཏུ་དེ་རུ་གླང་ཆེན་སྨྱོན་པ་བཏུལ་ཏེ་ཡངས་པ་ཅན་དུ་སྤྲིན་སྦྲང་རྩི་ཕུལ། ཡངས་པ་ཅན་ལ་རྒྱ་གར་པའི་བི་ཤ་ལི་ཟེར་ཅན་དེ་ཡངས་པ་ཅན་ལ་དེ་ནི་དུད་འགྲོ་ནང་ཤེས་ཀ་ན་ཡིའུ་སངས་རྒྱས་ཡིན་མཁན་བྱང་ཆུབ་སེམས་དཔའ་ཡིན་མཁན་དེ་དེ་སྤྲེའུ་སི་ཤིང་ཏོག་ནང་སྦྲང་རྩི་ཕུལ་ཧ་ནོ། དེ་ནི་དེ་ཐ་མ་མཇལ་ལ་ཆ་ཅེས་ཟེར་ནོ། དེ་ནི་དེའི་སྟེང་ན་མ་ག་དྷ་རུ་ཐུབ་པ་མངོན་སངས་རྒྱས་ཟེར་གྱི་མ་ག་དྷ་རྡོ་རྗེ་གདན་ལ་བཞུགས་ནོ། དེ་རྡོ་རྗེ་གདན་ལ་རྡོ་རྗེ་གདན་བཞུགས་ཅེས་པའང་ཟེར་ཅེས་ལ་ས་ཐིག་ལེ་རྡོ་རྗེ་རྒྱ་གྲམ་ཡོད་ཀ་ནག་བཞུགས་པ། དེ་ཀ་མངོན་པར་རྫོགས་པ་སངས་རྒྱས་ཀ་ནག་དེ་ནི་མངོན་པར་རྫོགས་པ་སངས་རྒྱས་སི་སྟེང་ན། ཞག་བདུན་ཞག་བཞི་ཡ་ད་ང་ཏན་ཏན་ཅིག་ཅེས་མེད་ནག་དེ་ཙམ་ཅིག་ཆོས་མ་གསུངས་བཞུགས་པ། དེ་ནི་ཚངས་པ་དང་བརྒྱ་བྱིན་ནི་ཆོས་ཞུས་པ། དེ་ནི་ཝཱ་ར་ཎ་སི་ཆོས་ཀྱི་འཁོར་ལོ་བསྐོར་ཏེ་དེ་ནི་ཝཱ་ར་ཎ་སི་ཡ་ཆ་དགོས་ཤེས་ནོག་ད་མཇལ་ལ་ཁྱེར་ཁ་ནང་ཁྱེར་ཤེས་ཟེར་ནོག་ཉེ་ཞེ་མ་ཁྱེར་ན་ཆ་དགོས་ཤེས་རག་ཟེར་དགོས་ཤེས་ཟེར་ནོག་གུ་རུ་པ་ན། དེ་ནི་ཝཱ་ར་ཎ་སི་ཡ་དེ་ནི་ཆོས་སྐོར་དང་པོ་གསུངས་ཀ་ན། བདེན་བཞིའི་ཆོས་སྐོར་ཟེར་ཀུན་འབྱུང་བདེན་པ་ལམ་གྱི་བདེན་པ་འགག་པའི་བདེན་པ། དེ་ཝཱ་ར་ཎ་སི་ཡ་སྐྱོད་དེ་ན་དེ་ནི་དེ་དུས་ལ་མདུན་ལ་ཡང་མང་པོ་མཇལ་ཆེ་ཡོད་དེ་ནོག་དེ་རྒྱབ་པ་ཀི་ལོ་མི་ཊར་1་ཞིག་རྒྱབ་པ་ར་མ་བར་ཐུབ་པ་དེ་དེ་ན་དེ་ནི་སངས་རྒྱས་ཤཱཀྱ་ཐུབ་པ་རང་འཁོར་ལྔ་སྡེ་བཟང་པོ་མཇལ་ས་ཡིན་ནོག་ཟེར་ནི་ཡོང་ཅན། དེ་ནི་དེ་ཚང་མ་མཇལ་ཏེ་ཏན་ཏན་སྨོན་ལམ་བཏབ་སྟེ་དེ་མི་མང་པོ་ཞིག་དེ་བ་ཟེར་འདུག་པ། ཅང་མི་ནུག་ཟ་མའི་པགས་པོ་ཆག་པོ་འདུག་ཟེར། ཟ་མའི་པགས་པོ་ཆག་པོ་ག་ནི་སངས་རྒྱས་ཞབས་བཅགས་ཀ་ནི་ནོག་པ། སངས་རྒྱས་ཞབས་བོར་ཧ་ནི་ཧ་ང་དེ་རྐང་པ་ལས་དེ་མ་དད་པ་རང་ཡིད་ཆེས་ཟེར་ན་ནི་རྐང་པ་བོར་ཞིང་ཤི་ལུ་ཡ་ཁུལ་ཆ་ཅེས་ཟེར་ནོག་ཅི་སངས་རྒྱས་སི་ཞབས་མ་ལ་ང་ཏང་རྐང་པ་ད་བཟང་ཟེར། དེ་མཇལ་ཏེ་སྟིང་ན་དེ་ནི་ཝཱ་ར་ཎ་སིའི་ཆོས་སྐོར་དང་པོ་གསུངས་པ། དེ་ནི་ད་ཆོས་སྐོར་གཉིས་པ་དེ་ནི་བྱ་རྒོད་ཕུང་པོའི་རི་ཡ་གསུངས་སྐོར། བྱ་རྒོད་ཕུང་པོའི་རི་ཡ། ད་ཡང་བི་ཧ་རི་ན་ལོག་ཏུ་ཡང་ཟེར་ན་བྱ་རྒོད་ཕུང་པོའི་རི་ཡ། རྒྱ་གར་པའི་གིར་ད་ཀུ་ཊི་ཟེར་འདུག་པ། དེ་བ་གིར་ད་ཀུ་ཊི་ཟེར་འདུག་དེ་ང་ཏང་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་གསུངས་པ་གསུངས་ས་བྱ་རྒོད་ཕུང་པོའི་རི་མཇལ་ལ་ཡོང་དགོས་ཤེས་ཟེར་ནོག་ཚིར་ཀ་ཨི་ཟུག་པ་ཡོང་དགོས་ཤེས་ཟེར་ནོག་ཨ་ལེ། དེ་མཇལ་ཏེ་དེ་ནི་དེ་མདུན་ལ་ཡང་མང་པོ་ཞིག་མཇལ་ཆེ་ཡོད་དེ་ན་ང་ཏང་དགྲ་བཅོམ་པ་500་རང་འོད་སྲུང་ཀ་བ་ཅ་སི་གྲུ་ཕུག་ཡོད་དེ་ནོག་རྒྱ་གར་པ་ནི་སོ་ན་བྷན་དར་རྒྱལ་པོའི་གསེར་བོར་ས་ནག་ཙུག་ཟེར་ཤིན། དེ་ནི་དེ་མདུན་ལ་ཤིང་རྟ་འཁོར་ལོའི་མལ་ཡོད་དེ་ནོག་སངས་རྒྱས་དེ་ཟ་ནི་ག་རི་མོ་ཊར་མེད་ཀྱང་ནོག་པ། ཤིང་རྟ་འཁོར་ལོ་སི་མལ་སངས་རྒྱས་ཅི་བ་ཅི་དང་ཏྲ་ཡ་ཧ་ག་རི་སི་མལ་ཙོགས་བིང་དེ་ཡོད་དེ་ནོག་ད་མ་མཇལ་ཧ་ངའི་ཕེ་ཞུས་ཟེར་ན་ཧ་ཡི་མ་ན་ད་ང་ཙོགས་ཤིག་ཅི་མ་མང་པོ་མཁྱེན་མཁན་ཟབ་མོ་ཡོད་ཀྱང་ནོག་པ། མ་ནི་མགོ་མ་ང་ཆ་ཟ་ནི་ཧ་མ་གོ་བ། པེ་ནི་ཚང་མ་ཆུ་ཟེ་སོང་ཅང་ཧ་མ་གོ་ལོག་ཏུ་ཡོང་དགོས། དེ་ཕེ་ཞུས་ཟེར་དེ་ཚང་མ་མཇལ་པ། དེ་ནི་ད་ཆོས་སྐོར་ཐ་མ་བོ་དེ་ནི་ཡང་ཡངས་པ་ཅན་མཇལ་ལ་ཡངས་པ་ཅན་ལ་ཆོས་སྐོར་ཐ་མ་དེ་ནི་སྨན་བླའི་མདོ་ཚང་མ་གསུང་ཀ་ནོག་ཡངས་པ་ཅན་ལ་ལན་གསུམ་སངས་རྒྱས་ཞབས་བཅགས་ཏོག་དེ་ཕེ་ཡངས་པ་ཅན་མཇལ་ཅེས་ཟེར་ནོག་དེ་ནི་དེ་སྟིང་ན་ད་སངས་རྒྱས་སི་དུས་འཁོར་དབང་ཆེན་རྩ་རྒྱུད་གསུང་ཀ་ནོག་ཨམ་ར་བ་ཏི་ཞུ་ས། ཨམ་ར་བ་ཏི་དེ་ནི་ཨན་དྷ་ར་པར་དེ་སི་ན་ཡིན་ནོག་རྒྱ་གར་པ་ང་ཏི་འབྲས་སྤུངས་མཆོད་རྟེན་ཞུ་ཅན་ད་དེ་མཇལ་ཅེས་ཟེར་ནོག་དེ་ནི་དེ་སྟིང་ན་ད་ཛེ་ཏའི་ཚལ་དུ་ཆོ་འཕྲུལ་ཆེན་པོ་དང་ཟེར་གྱི་ད་མཉན་ཡོད་མཇལ་ལ་ཆ་ཅན་ང་ཏི་མཉན་ཡོད་ཞུ་ཡོད་ནོག་རྒྱ་གར་པ་ནི་ཤ་ར་བ་ཏི་ཟེར་ཞིང་། དེ་རུ་དེ་ནི་མུ་སྟེགས་པའི་སྟོན་པ་དྲུག་ཞི་བའི་སྒོ་ནས་ཆོ་འཕྲུལ་བསྟན་ཏེ་བཏུལ་ལ་མཛད་ཀ་ནོག་དེ་ནི་མཇལ་ཅེས་མ་མང་པོ་ཡོད་དེ་ནོག་སངས་རྒྱས་སི་དབྱར་གནས་བཙུགས་པ་མཛད་ཀ་ནོག་དགུང་ལོ་25་སྐུ་ཚེ་དེ་ན་ཕུད་ཀ་ནོག་དེ་ནི་ཟླ་བཅུ་ཁྲོམ་པ་ཟེར་མཇལ་ཅེས་ཡོད་ཟེར་འདུག་ང་དང་མ་མཇལ། ཟླ་བཅུ་ཁྲོམ་པ་ཟེར་ཏེ་སངས་རྒྱས་བརྒྱ་བཏུལ་རང་ཉེ་པོ་ལྕང་མ་བདུན་ནི་མདའ་བིང་དེ་ཕིངས་པ་དེ་ནི་ཆུ་བིང་ཀ་ཟླ་བཅུ་ཁྲོམ་པ་མཇལ་ཅེས་ཡོད་འདུག་དེ་ནི་དེའི་མདུན་ལ་ད་སངས་རྒྱས་ལྷ་ཡུལ་ལ་འུར་ཁ་ནག་ལྷ་ཡུལ་ལ་འུར་ཚེ་རི་བོའང་ཙ་པིག་རྒྱབ་ནས་ཡོང་འདུག་པ། ད་ང་ཏང་ཨི་རུ་ནགས་ཚལ་མེད་པ་ནི་ཟེར་ན་མཐོང་ཆ་ཅེས་ཟེར་ནོག་པ། ཨ་རུ་ཇང་གལ་སོང་པ་སྔུན་ནས་ཡོད་ནང་རྒྱུས་མེད་ན་མཇལ་ལ་མི་ནུག་ལན་གཉིས་གསུམ་བཞི་པ་ཙོགས་ཤིག་མ་ནི་ང་མ་མཇལ་ཏེའོ། དེ་ནི་ལྷ་ཡུལ་ལ་འུར་པ་ད་མི་ཡུལ་ལ་བབས་ཀ་ནག་སངས་རྒྱས་ལྷ་ཡུལ་ལ་ཡུམ་སྒྱུ་མ་ལྷ་མཛེས་ནང་ལྷ་33་མ་དབྱར་གཅིག་ཆོས་སལ་ཏེ་སྟིང་ན་མི་ཡུལ་ལ་བབས་ཀ་ནག་པ། ད་དེའོ། དེ་རྒྱ་གར་མིང་པ་སང་ཀ་སའི་ཟེར་ཡོད་ནོག་ཡུ་པི་ཨེ་ལེ་ང་ཏི་ལྷ་བབས་མཆོད་རྟེན། དེ་ང་ཏང་ཚང་མ་སི་སི་རུག་པ་མང་ཆེ་ས་མང་པོ་ཞིག་རེ་རྒྱུས་རང་མེད་འགྲོ། དགུ་པའི་22ཞག་ལྷ་བབས་དུས་ཆེན་ཟེར་ནོག། དེ་ནི་འོ་མཇལ་ལ་ཆ་ཅེས་མ་ཁག་ཅན་ཡིན་ནོག། དེ་ན་ཁྱེར་ཆ་ཅེས་ཡིན་ནོག། ད་ཁོ་ན་མ་ཁྱེར་ན་ཁྱེར་ཡིད་ཚང་མ་ཁྱེར་དགོས་ཟེར་དགོས་ས་ནོག་གོ་མ། དེ་ལྷ་བབས་དུས་ཆེན་མཇལ་ཟེར་མཇལ་ཡོང་ཅེས་ན་དགུ་པའི་22ཞག། དེ་ནི་དེ་ཡ་སང་ཀ་སའི་ཟེར་སའི་ཡུ་པི་ཡ་འདུག། དེ་མཇལ་ཏེ་དེ་ནི་དེ་སྟིང་ན་ཀུ་ཤི་ན་གར་ལ་ཆ་ཅེས་ནོག་ད། མཛད་ཚེ་ཚལ་དུ་ཆོ་འཕྲུལ་ཆེན་པོ་དང་། རྩྭ་མཆོག་གྲོང་དུ་དགོངས་པ་མྱ་ངན་མཛད། ཐུགས་ནི་ནམ་མཁའ་འདྲ་ལ་ཕྱག་འཚལ་ལོ། དེ་ནི་རྩྭ་མཆོག་གྲོང་ངི་ས་གཞི་གཙང་མ་རུ་སངས་རྒྱས་མྱ་ངན་ལས་འདས་ཀ་ནི་དགུང་ལོ་80ཕེབས་པ་རང་ཚུལ་བསྟན་འདུག་པ། མྱ་ངན་ལས་འདས་ཀ་སངས་རྒྱས་ལ་ཤི་ཅེས་ནང་ཡོང་ཅེས་ན་དེ་ནི་འཇིག་རྟེན་ནི་མི་རང་མཐུན་ཅེས་སི་ཕིའ་དགུང་ལོ་80ཕེབས་པ་རང་མྱ་ངན་ལས་འདས་ཀ་ནི་ཚུལ་བསྟན་འདུག་པ། དེ་མཇལ་ལ་ཆ་ཅེས་མ་ཁག་ཅན་ཡིན་ནོག་ད། དེ་གང་ད་རྒྱ་གར་མང་པོ་ཡོད་དེ་ནོག། ད་ཁོ་ནི་ན་གཅིག་གཅིག་མ་ནི་ཁྱེར་ཅེས་མ་ནི་ཁ་ཅིག་གི་བ་ས་ལ་ཆ་ཚིག་ཡིན་ན་གན་ཊ་ཕེད་བོ་དེ་ཁྱེར་བཏང་འདུག། དེ་རུ་དེ་ནི་རྟིང་མཇུག་གི་གསོལ་ཚིགས་འདོན་ས་ཡིན་ནོག། ཤུ་ལུ་བཀྲུ་ས་ཡིན་ནོག། ད་དེ་ནི་མྱ་ངན་ལས་འདས་ས་ཡིན་ནོག། དེ་ནི་མེ་ཡ་ཕུལ་ས་ནོག། དེ་ཚང་མ་ཏན་ཏན་མཇལ་ཏེ་ཞག་གསུམ་གསུམ་བཞི་བཞི་བཞི་རུ་བོར་དགོས་གུ་རུབ་པའང་། དེ་ནི་སྨོན་ལམ་བཏབ་ཅེས་ཡིན་ནོག། ད་དེ་སླེབས་ཡིན་ན་མི་སླེབས་པ། ང་མ་འཇིགས་པོ་སོང་། དེ་ནི་སངས་རྒྱས་ཤཱཀྱ་ཐུབ་པ་འཛམ་བུ་གླིང་ཕེབས་ཀ་ནི་ཡིད་ནས་ཚང་མ་སོང་མ་ཧེ་རན་སོང་། ང་མ་འཇིགས་པོ་སོང་བསམ་སྟེ་གསོལ་བ་སྨོན་ལམ་བཏབ་ཅེས་ཡིན་ནོག། དེ་ནས་རྩྭ་མཆོག་གྲོང་དུ་དགོངས་པ་མྱ་ངན་མཛད། ཐུགས་ནི་ནམ་མཁའ་འདྲ་ལ་ཕྱག་འཚལ་ལོ། དེ་ལྟར་བསྟན་པའི་བདག་པོ་བཅོམ་ལྡན་འདས། མཛད་པའི་ཚུལ་ལ་མདོ་ཙམ་མཛད་པ་ཡིས། དགེ་བ་འགྲོ་བ་ཀུན་གྱི་སྤྱོད་པའང་། བདེ་གཤེགས་ཉིད་དང་མཛད་པ་ཆུང་ངུར། དེ་བཞིན་གཤེགས་པ་གཅིག་པུ་ཅི་འདྲ་བ། འཁོར་དང་སྐུ་ཚེའི་ཚད་དང་ཞིང་ཁམས་དང་། ཁྱེད་ཀྱི་ས་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག། ཁྱེད་ལ་བསྟོད་ཅིང་གསོལ་བ་བཏབ་པའི་མཐུས། བདག་སོགས་གང་ན་གནས་པའི་ས་ཕྱོགས། ནད་དང་དབུལ་ཕོངས་འཐབ་རྩོད་ཞི་བ་དང་། ཆོས་དང་བཀྲ་ཤིས་སྤེལ་བར་མཛད་དུ་གསོལ། དེ་ནི་དེའི་སྟིང་ན་ཁོ་ནི་ཁྱེར་ར་ཡོད་ན། ད་དག་ས་དེ་དང་ཁོ་ད་ཀ་ནི་མེད་ཁྱེར་དགོས་མ་ནི། མ་ནི་ཀ་ནི་མེད་ཁྱེར་དགོས། ད་སངས་རྒྱས་བལྟམས་ས་མྱང་ཆོས་གསུངས་ས་དེ་ཇ་ག་ཡིན་ནོག། ད་དེ་རུང་མ་རྒྱས་པ་ཀྱང་རོགས་པ་ང་ཚོ་སེ་བཤད་མ་ཉན་ན་ཀ་ནི་ཉན་ནི་ངས་ཇ་གའི་མིང་པོ་ཚོ་སེ་བཤད་དིན། དེ་ནང་ཁྱེར་ནས་ན་ད་མཚོ་པདྨ་མཇལ་ལ་ཁྱེར་ན་མ་འཇིགས་པོ་ནོག། དེ་ད་ལ་དྭགས་པ་བརྒྱ་ཐོག་ནི་99ཙོགས་པ་མཇལ་ལ་འགྲོ། ང་དང་ལ་དྭགས་དང་ཉེ་མོ་ནོག། དབྱར་ཁ་དེ་ནི་མཚན་གཅིག་གི་ཉིན་གཅིག་ཐལ་ཅིག་སླེབས་པ་ནོག། དེ་དུས་ཅི་འཇིགས་པོ་ནོག་ཟེར་ན་སངས་རྒྱས་དེ་ནི་མྱ་ངན་ལས་འདའ་རི་དུས་ལ་འཁོར་ལྔ་སྡེ་བཟང་པོ་དང་ཤཱ་རིའི་བུ་དང་མོའུ་འགལ་གྱི་བུ་དང་དེ་ནི་ཁོ་ནི་སློབ་མ་གནམ་གྱི་སྐར་མ་དང་སའི་རྡེའུ་ལྟ་བུ་ཡོད་དེ་ནོག་པ། དེ་ཁོ་ནི་མྱ་ངན་བཅོས་སོག་པ། ད་སངས་རྒྱས་ཉེ་རང་དགོངས་པ་མ་རྫོགས་པ་མ་མཛད། དེ་ནི་ཉེ་རང་ནི་ན་ཆོས་སུ་ནི་ཞུན་ཕ་སུ་ནི་ལྟ་བན། དེ་ཟུག་ཅོས་ཞུས་ས་དང་སངས་རྒྱས་དེ་ནི་ལུང་བསྟན་ན་མཛད་དོ། དེ་ཁྱོད་ཅག་རང་དེ་ཕི་ཡ་མ་འཇིགས། དེ་ནས་དྷ་ན་ཀོ་ཤའི་མཚོ་གླིང་ལ་པདྨ་གེ་སར་སྡོང་པོ་ལ་ཕ་མེས་ན་མེས་སྤྲུལ་པའི་སྐུ་བལྟམས་ཡིན། དེ་བས་དེ་ནི་གསང་སྔགས་གསར་མའི་ཆོས་སང་སུན་འཛིན་གྱི་ང་དང་སངས་རྒྱས་གཉིས་པ་ཞུ་ནོག་པ་ལུང་བསྟན་ན་མཛད་མཁན། དེའི་མཇལ་ཅེས་ཟེར་ནོག། དེ་ཚང་མ་མཁྱེན་ན་ནོག། ཧི་མ་ཅལ་པར་དེ་སི་མན་ཌི་ཌིས་ཊྲིག་ནས་ཀི་ལོ་མི་ཊར་24རུ་ཝར་སེར་ཞུ་ནོག། རྒྱ་གར་པའི་ང་དང་མཚོ་པདྨ་ཞུ་ནོག། ཁྱེར་ན་མཇལ་ལ་ནོག། ད་དེ་ནང་ཁྱེར་ཟེར་ན་ཁོ་ནི་ད་མ་ར་ཐ་ན་ཡོང་འདུག་ཉེ་རང་བམ་པེ་ནི་ཀི་ལོ་མི་ཊར་8ཡོང་བ་ཡོང་ཟེར་ན་ཀི་ནི་རི་ཀེབ་ཟེར་རྒྱ་གར་རི་གྲུབ་ཆེན་84སྒྲུབ་ཕུག། དེ་སྒྲུབ་ཕུག་110ཡོང་འདུག། དེ་ཡ་ཁྱེར་ན་འགྲིག་དེ་ནོག། དེ་ནང་ཁྱེར་ཟེར་ན་ཡང་ཁོ་ནི་ཨེ་ལོ་ར་ཨ་ཇན་ཏ་ཁྱེར་ཟེར་ཁན་ཡོང་འདུག་པ། ད་དེ་ཨན་དྷ་ར་པར་དེ་སི་ན་ཡོད་དེ་ནོག། ཨེ་ལོ་ར་ཨོ་རང་ག་བཱད་ཌིས་ཊྲིག་ན་ཡོང་འདུག། ཀི་ལོ་མི་ཊར་5ཙོགས་ཤིག་སོང་པ་ཨེ་ལོ་ར་ཡོང་འདུག། དེ་ཨེ་ལོ་ར་ན་སྒྲུབ་ཕུག་12བོ་ནང་པའི་ནོག། མ་ན་སྒྲུབ་ཕུག་མང་པོ་ཡོང་འདུག་པ། ད་དེ་ཇེན་དང་ཧིན་དུ་ཡིན་ཟེར་འདུག། ད་དེ་ནང་ཁྱེར་ཟེར་ན་ཁོ་ནི་ཨ་ཇན་ཏ་ཁྱེར་ན་དེ་ཡང་མཇལ་ལ་ནོག། དེ་ནི་ཀི་ལོ་མི་ཊར་100ལྷག་ཞིག་སོང་པ་ཨ་ཇན་ཏ་སླེབས་ཏེ་ནོག། སྒྲུབ་ཕུག་29ཡོང་ཅན། དེ་འོ་ང་དང་ནང་པའི་པུ་རི་ཡིན་ནོག། སྨོན་ལམ་བཏབ་ཅེས་ཡིན་ནོག། དེ་ནི་དེ་ནང་ཁྱེར་ཟེར་ན་ད་རི་བོ་མ་ལ་ཡ་ཁྱེར་ན་འགྲིག་ཏེ་ནོག། ད་ཡོད་གནས་ཡིན་ནོག་པ། དགོན་པ་སོང་མ་ནོག། གནས་ཚང་མ་ནོག། རི་བོ་མ་ལ་ཡ་ཟེར་ན་ང་དང་ལེའུ་བདུན་མའི་ནང་གསུངས་ཏེ་ཡོང་འདུག་པ། དེ་འོ་ཕ་དམ་པ་སངས་རྒྱས་སྒྲུབ་ཕུག་ཡང་ཞུ་རུག། དེ་འོ་ཀར་ནཱ་ཊ་ཀ་སི་ཊེ་ཊི་ནང་དེ་ནི་མེ་སུར་ཌིས་ཊྲིག་ནང་བེ་ལ་ཀུ་པི་ནི་ཀི་ལོ་མི་ཊར་25ཙམ་ཞིག་སོང་པ། དེ་ཐེམ་ཁ་3060ཡོང་འདུག་པ། དེ་མཇལ་ལ་ཁྱེར་ན་འགྲིག་དེ་ནོག། དེ་ནས་ཡང་ཁོ་ནི་ཡང་ལོག་ཏུ་ཡོད་རང་ཁྱེར་ཟེར་ན་དེ་ནི་མ་དྷྱ་པར་དེ་སི་ན་སན་ཅི་ཐུ་བ་ཟེར་མ་ཧ་ཏྲག་དང་བྱིན་རླབས་ཅན་ཡིན་ནོག། ཅེས་ཞུ་ན་དག་ས་200པའི་པེ་ནེ་ཀ་ཅོས་སི་མིན་ནོག། དེ་ན་མཆོད་རྟེན་དུ་ཡིན་ནོག། དེ་བྷོ་པཱལ་ནས་ཀི་ལོ་མི་ཊར་50ཙམ་ཞིག་ལྷོ་ཕྱོགས་ཀ་སོང་པ། སན་ཅི་ཐུ་བ་ཡོང་འདུག། དེ་སན་ཅི་ཐུ་བ་དེ་ཀ་རྒྱལ་པོ་ཨ་ཤོ་ཀ་བག་སྟོན་ནང་ཅོས་ཀ་ནག་ཞུ་རུག། དེ་ནི་ད་ཤྲི་ལང་ཀ་ཐའི་ལེན་འབར་མ་ཚང་མ་དེ་ནི་ང་དང་ནང་པའི་སློབ་སྦྱོང་ཡི་ཕི་ཡ་དགེ་རྒན་ལམ་བཅུག་ཀ་ནག་ཞུ་རུག། དེ་མཆོད་རྟེན་ནི་ན་ཤཱ་རིའི་བུ་རིང་བསྲེལ་བྲེ་གང་ཡོད་ཀ་ནག་ཞུ་རུག། དེའུ་མཇལ་ཅེས་ཚང་མ་ཁག་ཅན་ཡིན་ནོག། དེའུ་ཅིག་དྲག་པོ་ཡིན་མཁན་པའི་བཞག་ཅེས་རིན་ཅན་ཡིན་མཁན་པའི་བཞག་ཅེས་200པའི་པེ་ནེ་ཀ་བཏང་སེ་ཡིན་འདུག་པ། མ་ན་ཀ་ནི་བཏང་དགོས། དེ་ནས་ལོག་སྟེ་ཡོང་ས་ད་ཏན་ཏན་ཁོ་རང་པོ་ཉེ་རང་ཟུར་མ་རང་ངོ་མ་ཏོ་ཅེས་སི་རྟགས་ཅིག་ཡོང་ཅན་ཡ། ཁོ་གུ་རུ་པ་བུ་རུ་ཟུན་ད་བཏང་ནོག། ཡིའུ་སངས་རྒྱས་དེ་ནས་རྣམ་མཆོད་རྟེན་རྣམ་དག་དྲུང་ཡིན་ཟེར་ཏེ་ཀེ་ས་རི་ཡང་མཆོད་རྟེན་ཅིག་ཡོང་ཅན། དེའུ་ཡང་རྒྱ་མི་སི་རྒྱལ་པོ་ཞིག་གི་སྦྱིན་བདག་མཛད་དེ་བཞེངས་བཅུག་ག་ཡིན་ནོག་པ། ཀེ་ས་རི་ཧྲ་ཅ་ཅེ་ཞུ་ཡོད་ནོག་ཟེར་འདུག། དེའུ་མ་ནོག། སངས་རྒྱས་བལྟམས་ས་རང་དེ་ཚང་མ་ན་རྒྱལ་པོ་ཨ་ཤོ་ཀའི་རྡོ་ཡ་ཀ་ལང་དང་སྦྱིན་བདག་ཨ་ཤོ་ཀའི་པེ་ལར་ཟེར་ཏེ་དེ་སྒོ་བ་སེང་གེ་སི་ཏོག་ཅན་ཅིག་དེའུ་ཡོད་ན་ཏན་ཏན་ཡིན་ནོག། དེའུ་མ་ན་ཏན་ཏན་མ་ནོག། ད་དེ་ཕི་ཡ་མ་མཁན་པོ་ཟབ་མོ་ཚང་མས་ང་ནོར་འཁྲུལ་སོང་དོན་ན་དགོངས་པ་སལ་ལ་མཛད། མ་ན་ཁོ་ཀ་ཅི་ད་ཟེར་རེ་འགྲོ་པ་ཡ་བག་བག་ཅོ་ཨ་ནོག་པ། ངས་དེ་ཟུག་ཞིག་མན། ཉེ་ཞ་རང་མ་ནི་ང་ཚོ་འུ་ཐུག་པོ་ང་ལ་ཆ་ཡ་ནི་རྒྱུས་མ་སོང་པ་ས་སྐྱ་རེ་པ་ཏ་ཆ་ཅི་ཞིག་གི་ཕི་ཡ་ཞུས་ཟིན། དེ་ནི་ཚང་མ་ཐུགས་རྗེ་ཆེ་ཇུ་ཞུན། ང་ནོར་འཁྲུལ་སོང་དོན་ན་དགོངས་པ་སལ་ལ་མཛད་ཡ་ལེ།